ହର ହର ମହାଦେବ, ଓମ୍ ନମଃ ଶିବାୟ। ଆଜି ମୁଁ ଆସିଯାଇଛି ମୋ ମନ୍ଦିର ଭିତରକୁ, ମୋ ଶିବ ବାବାଙ୍କ ମନ୍ଦିରରେ। ତ ସର୍ବପ୍ରଥମେ ମୁଁ ଫୁଲ ବେଲପତ୍ର ସବୁ ନେଇ ଆସିଛି। ତ ଦେଖନ୍ତୁ, ଏବେ ସବୁ ରେଡ଼ି ହେଇସାରିଲାଣି। ଏବେ ଶିବ ବାବାଙ୍କ ପାଇଁ ଗୋଟେ ଅଳଖ ଫୁଲ ମାଲା ଗୁନ୍ଥି ଦେବା। ଓମ୍ ନମଃ ଶିବାୟ। ଅଳଖ ଫୁଲ ମାଲା ଶିବ ବାବାଙ୍କୁ ବହୁତ ପସନ୍ଦ। ହେଇଗଲାଣି ମାଲା ମୋର ପ୍ରଭୁଙ୍କ ପାଇଁ। ତ ମାଲା ଗୁନ୍ଥି ସାରିଲା ପରେ ପ୍ରଭୁଙ୍କ ସବୁ ରେଡ଼ି ହେଇସାରିଲାଣି ଫୁଲ। ତାପରେ ଆମେ ରକ୍ତଚନ୍ଦନ କରିଦେବା। ରକ୍ତଚନ୍ଦନ ଶିବ ବାବାଙ୍କର ବହୁତ ପ୍ରିୟ। ଦେଖନ୍ତୁ, ଏବେ ସବୁ ରେଡ଼ି ହେଲାଣି ଫୁଲ ବେଲପତ୍ର ପ୍ରଭୁଙ୍କର। ଶ୍ରୀଫଳ, ନଡ଼ିଆ। ପ୍ରଭୁଙ୍କ ପାଖରେ ନଡ଼ିଆ ଭୋଗଟା, ଗୋଟା ନଡ଼ିଆ ପ୍ରଭୁଙ୍କୁ ବହୁତ ପସନ୍ଦ। ତ ଏବେ ଚାଲନ୍ତୁ, ଆମେ ଯିବା। ସର୍ବପ୍ରଥମେ ଗଣେଶଙ୍କ ପୂଜା କରିଦେବା। ଶିବଙ୍କର ପ୍ରିୟ ପୁତ୍ର ଗଣେଶ, ବୁଦ୍ଧି ଦାତା ସିଏ। ତ ତାଙ୍କର ପୂଜା ଆଗେ ହୁଏ। ଆମ ପାଖରେ ଗୋଟେ ଛୋଟିଆ ଶିବଲିଙ୍ଗ ବି ଅଛି, ଯୋଉଟା ହରିଦ୍ୱାରରୁ ଜଣେ ଦେଇଛନ୍ତି। ତ ତାଙ୍କୁ ବି ପୂଜା କରିଦେବା। ତାଙ୍କୁ ସ୍ନାନ କରାଇ ଆମେ ରଖିଦେବା। ମାଙ୍କ ପାଖରେ ବି ଶିବଲିଙ୍ଗ ମାଙ୍କ ପାଖରେ ରୁହେ। ତ ଗଣେଶଙ୍କ ପୂଜା ଆଉ ମାଙ୍କ ପୂଜା ସର୍ବପ୍ରଥମେ ହୁଏ। ଓମ୍ ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। ଏଟା ଶିବ ପୁରାଣ। ଶିବ ପୁରାଣରେ ଟିକେ ଚନ୍ଦନ ମାରିଦେବା। ଓମ୍ ବକ୍ରତୁଣ୍ଡ ମହାକାୟ ସୂର୍ଯ୍ୟକୋଟି ସମପ୍ରଭା ନିର୍ବିଘ୍ନଂ କୁରୁ ମେ ଦେବ ସର୍ବକାର୍ୟେଷୁ ସର୍ବଦା। ଓମ୍ ଗଣେଶାୟ ନମଃ। ଓମ୍ ଗଂ ଗଣପତये ନମଃ। ଦେଖନ୍ତୁ, ପ୍ରଭୁଙ୍କର ପୂଜା ହେଇସାରିଲାଣି। गणनायकाय गणदेवताय गणाध्यक्षाय धीमहि, गुणशरीराय गुणमण्डिताय गुणाध्यक्षाय धीमहि। ओम नमः शिवाय, ओम नमः शिवाय। ओम गं गणपतये नमो नमः। श्री सिद्धि विनायक नमो नमः। ପ୍ରଭୁଙ୍କ ପାଖରେ ଦୁବ ଦେବେ, କାହିଁକିନା ପ୍ରଭୁଙ୍କର ପ୍ରିୟ, ଗଣେଶଙ୍କର ପ୍ରିୟ ହେଇଛି ଦୁବ। ଯେମିତି ଶିବ ବାବାଙ୍କର ପ୍ରିୟ ହେଇଛି ବେଲପତ୍ର, ବିଷ୍ଣୁଙ୍କର ପ୍ରିୟ ହେଇଛି ତୁଳସୀ ପତ୍ର, ସେମିତି ଗଣେଶଙ୍କର ପ୍ରିୟ ହେଇଛି ଦୁବ। ଓମ୍ ନମଃ ଶିବାୟ। ଏଇଟା ଡୁମୁରୁ ବି ଗୋଟେ ରଖା ହେଇଛି ପ୍ରଭୁଙ୍କ ପାଖରେ। ମୋ ବାବାଙ୍କୁ ଡମରୁ ବହୁତ ପସନ୍ଦ। ହର ହର ଭୋଲେ। ଏଇଟା ହେଲା ଗଣେଶଙ୍କର କଳସ। ଗଣେଶଙ୍କର କଳସ, ପ୍ରତି ସୋମବାର ଗଣେଶଙ୍କର କଳସ ମୁଁ ବସାଏ। ତାପରେ ଚାଲନ୍ତୁ ଯିବା, ଏବେ ନନ୍ଦୀଙ୍କ ସ୍ନାନ କରାଇଦେବା। ଯେହେତୁ ନନ୍ଦୀ ଶିବ ବାବାଙ୍କର ପ୍ରିୟ ପୁତ୍ର କହିଲେ ବି ଚଳିବ, ତାଙ୍କର ଭକ୍ତ ନୁହେଁ, ପୁତ୍ର କହିଲେ ବି ଚଳିବ। ସେ ସବୁବେଳେ ଶିବ ବାବାଙ୍କ ସାଙ୍ଗରେ ପୂଜା ପାଆନ୍ତି। ସେଥିପାଇଁ ସର୍ବପ୍ରଥମେ ନନ୍ଦୀଙ୍କର ପୂଜା ହୁଏ। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। ଗଣେଶଙ୍କୁ ଚନ୍ଦନ ମାରିଦେବା। ତାପରେ ନନ୍ଦୀଙ୍କର ପୂଜା ହେଇସାରିଲାଣି। ନମଃ ଶିବାୟ। ଏବେ ଶିବ ବାବାଙ୍କର ସ୍ନାନ କରାଇଦେବା। ଶିବ ବାବାଙ୍କର ସ୍ନାନ ପାଇଁ ଜଳ ରେଡ଼ି ହେଇସାରିଲାଣି। ସର୍ବପ୍ରଥମେ ଆଜି ସୋମବାର ତ ପଞ୍ଚାମୃତ ସ୍ନାନ ହେବ। ସର୍ବପ୍ରଥମେ ଆମେ ଶିବ ବାବାଙ୍କୁ ଦୁଧ ଅଭିଷେକ କରିଦେବା, ତାପରେ ଦହି ଅଭିଷେକ ହେବ। ଓମ୍ ନମଃ ଶିବାୟ। ଦହି ଅଭିଷେକ କଲା ମୋ ବାବା କେତେ ସୁନ୍ଦର ଦେଖାଯାଉଛନ୍ତି। ଓମ୍ ନମଃ ଶିବାୟ। ଏବେ ଆମେ ଘିଅ ଅଭିଷେକ କରିଦେବା। ଘିଅ ଅଭିଷେକ ହେଇସାରିଲା ପରେ ଏବେ ମହୁ ଅଭିଷେକ ହେବ। ଇଏ ହେଲା ମହୁ ଅଭିଷେକ। ମହୁ ଅଭିଷେକ ହେଇସାରିଲା ପରେ ଲାଷ୍ଟ ଶେଷରେ ଆମେ ଯାଇକି ମିଷ୍ଟାନ୍ନ ଅଭିଷେକ କରିବା। ଯେହେତୁ ଆମେ ଗୁଡ଼ ଅଭିଷେକ କରେ, ଗୁଡ଼ ହଉ କି ଚିନି ହେଲେ ବି ହବ, ଚିନି ହେଲେ ବି ଅଭିଷେକ କରାଯିବ। ଟିକେ ଘର୍ଷଣ କରିଦେବା ବାବାଙ୍କୁ। ନମଃ ଶିବାୟ। ଯେତେବେଳେ ବି ଆପଣ ପଞ୍ଚାମୃତ ସ୍ନାନ କରାଇବେ, ମହାମୃତ୍ୟୁଞ୍ଜୟ ଜପଟା କରିବେ। ଓମ୍ ତ୍ର୍ୟମ୍ବକಂ ଯଜାମହେ ସୁଗନ୍ଧିଂ ପୁଷ୍ଟିବର୍ଦ୍ଧନମ୍ ଉର୍ବାରୁକମିବ ବନ୍ଧନାନ୍ ମୃତ୍ୟୋର୍ମୁକ୍ଷୀୟମାମୃତାତ୍। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। କର୍ପୂରଗୌରଂ କରୁଣାବତାରଂ ସଂସାର ସାରଂ ଭୁଜଗେନ୍ଦ୍ରହାରଂ। ତ ପ୍ରଭୁଙ୍କର ସ୍ନାନ ହେଇସାରିଲାଣି। ପ୍ରଭୁଙ୍କ ସ୍ନାନ ହେଇସାରିଲା ପରେ ଟିକେ ଠାକୁରଙ୍କୁ ପୋଛିଦେବା ସୁନ୍ଦର ଭାବରେ। ହର ହର ଭୋଳେ ନମଃ ଶିବାୟ, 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 ଓମ୍ ନମଃ ଶିବାୟ। ଏବେ ସର୍ବପ୍ରଥମେ ଶିବ ବାବାଙ୍କୁ ଭସ୍ମ ସିଙ୍ଗାର କରିଦେବା। ଇଏ ଭସ୍ମ ଆରତୀ, ପ୍ରଭୁଙ୍କର ଭସ୍ମ ଯେଥିରେ କାଶିବା ହେଇଛି। ଓମ୍ ନମଃ ଶିବାୟ। ଭସ୍ମ ଶିବ ବାବାଙ୍କୁ ବହୁତ ପ୍ରିୟ। ସମସ୍ତେ ଜାଣିଥିବେ, ଶିବ ବାବାଙ୍କର ଭସ୍ମ ହେଇଛି ସବୁଠାରୁ ପ୍ରିୟ ଲେପନ। ସର୍ବପ୍ରଥମେ ଭସ୍ମ ଲେପନ ହେବ, ତାପରେ ଠାକୁରଙ୍କର ଚନ୍ଦନ ଲେପନ ହେବ। ଚନ୍ଦନ ସିଙ୍ଗାର ହୁଏ, ଭସ୍ମ ସିଙ୍ଗାର ହୁଏ। ଓମ୍ ନମଃ ଶିବାୟ। ଜଟାଧରାୟ ଶିବ ଜଟାଧରାୟ, ଜଟାଧରାୟ ଶିବ ଜଟାଧରାୟ। ଏବେ ମୋ ବଡ଼ ଯା ବି ଆସିଯାଇଛନ୍ତି। ଆମର ଆଉ ଗୋଟେ ବି ମନ୍ଦିର ଅଛି କେଶବ ଠାକୁରଙ୍କର, ଶ୍ରୀ ଶ୍ରୀ କେଶବ ଚନ୍ଦ୍ରଙ୍କର। ତ ମୋ ବଡ଼ ଯା ପ୍ରଭୁ କେଶବଙ୍କର ପୂଜା କରନ୍ତି। ସେଠି ପୂଜା ହେଇସାରିଲା ପରେ ସେ ଚାଲି ଆସନ୍ତି ଶିବ ବାବାଙ୍କ ମନ୍ଦିରରେ। ତ ମୁଁ ଯେତେବେଳେ ଶିବ ବାବାଙ୍କୁ ସିଙ୍ଗାର କରିଥିଲି, ଚନ୍ଦ୍ର ସିଙ୍ଗାର କରିଥିଲି, ସେ ସେତେବେଳେ ଫୁଲ ସଜାଇ ଦିଅନ୍ତି, କାହିଁକିନା ଫୁଲ ସଜାଇବାକୁ ବହୁତ ସମୟ ଲାଗୁଛି ଆମକୁ। ଦେଖନ୍ତୁ, ସେ ସଜାଉଛନ୍ତି, ସେ ବସିଛନ୍ତି, ହସୁଛନ୍ତି। ସେ ଫୁଲ ସବୁ ସଜାଇ ଦିଅନ୍ତି। ତାପରେ ଓମ୍ ଆଖି, ମତେ ବି ଓମ୍ ଆଖି ଭଲସେ ଆସେନି। ଓମ୍ ନମଃ ଶିବାୟ। କ୍ଷମା କରିଦେବେ, ଯେମିତି ଆସେ ମତେ ଆଉ। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। ତ ପ୍ରଭୁଙ୍କର ସେବା କରିବାରେ ବହୁତ ପସନ୍ଦ ଲାଗେ। କାହା କାହା ଘରେ ଶିବ ବାବାଙ୍କର ମନ୍ଦିର ଅଛି କିମ୍ବା ଶିବ ବାବାଙ୍କୁ ରଖିଛନ୍ତି ଘରେ, କେମିତି ପୂଜା କରନ୍ତି, ନିଶ୍ଚୟ ସେୟାର କରିବେ। ଓମ୍ ନମଃ ଶିବାୟ। ଯେତେବେଳେ ବେଲପତ୍ର ଚଢ଼ା ହୁଏ, ସେତେବେଳେ ଗୋଟେ ମନ୍ତ୍ର ବୋଲା ହୁଏ। ଓମ୍ ତ୍ରିଦଳଂ ତ୍ରିଗୁଣାକାରଂ ତ୍ରିନେତ୍ରଂ ଛତ୍ରୟାଦଂ ତ୍ରିଜନ୍ମ ପାପ ସଂହାରଂ ଏକ ବିଲ୍ୱଂ ଶିବାର୍ପଣಂ। ଓମ୍ ବିଲ୍ୱପତ୍ରଂ ସମର୍ପୟାମି, ଓମ୍ ବିଲ୍ୱପତ୍ରଂ ସମର୍ପୟାମି, ଓମ୍ ପୁଷ୍ପଂ ସମର୍ପୟାମି। ଯେତେବେଳେ ବେଲପତ୍ର ଚଢ଼ାଇବେ, ଏ ମନ୍ତ୍ରଟା ବୋଲିବେ। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ, ନମଃ ଶିବାୟ, ଓମ୍ ନମଃ ଶିବାୟ, ନମଃ ଶିବାୟ, ଓମ୍ ନମଃ ଶିବାୟ, ନମଃ ଶିବାୟ, ଓମ୍ ନମଃ ଶିବାୟ। ଆମେ ଦୁଇଟା ମିଶିକି ସୁନ୍ଦର ଭାବେ ଠାକୁରଙ୍କୁ ସିଙ୍ଗାର କରେ। ପ୍ରତିଦିନ ଆମେ ଶିବ ବାବାଙ୍କୁ ପୂଜା କରେ। ସୋମବାର ଦିନଟା ବହୁତ ସମୟ ଲାଗିଯାଇଥାଏ। ସୋମବାର ଦିନଟା ବାବାଙ୍କର ଟିକେ ଅଧିକା ସମୟ ପୂଜା ହୁଏ। ସନ୍ତାନ ଦୁଇଟା ମିଶି ସଜାଇ ସାରିଲିଣି। ଓମ୍ ନମଃ ଶିବାୟ। ସବୁ ଦୁଃଖ ତୁମେ ହରିନିଅ। ତାପରେ ପୂଜା ସମ୍ପୂର୍ଣ୍ଣ ହେଲା। ପ୍ରଭୁଙ୍କର ଶୃଙ୍ଗାର ସରିଲା ପରେ ଆମେ ପ୍ରଭୁଙ୍କର କର୍ପୂର ଆଳତି ଟିକେ କରିଦେବା। କର୍ପୂରଗୌରಂ କରୁଣାବତାରಂ ସଂସାର ସାରಂ ଭୁଜଗେନ୍ଦ୍ରହାରಂ ସଦା ବସନ୍ତಂ ହୃଦୟାରବିନ୍ଦେ ଭବಂ ଭବାନୀ ସହିତಂ ନମାମି। କର୍ପୂର ଆଳତି ହେଇସାରିଲା ପରେ ପ୍ରଭୁଙ୍କର ପୂଜା ହେଇସାରିଲାଣି। त्याला प्रभू डमरू बजाई देवा। ऐसा डमरू बजाया भोलेनाथ ने, सारा कैलाश पर्वत मगन हो गया। ओम नमः शिवाय, ओम नमः शिवाय, हर हर महादेव, ଓମ୍ ନମଃ ଶିବାୟ। ଶେଷରେ ମୁଣ୍ଡିଆ ପକାଇଦେବା। ଏବେ ହେଇଗଲାଣି ମୋ ପ୍ରଭୁଙ୍କର ପୂଜା, ଶିବଙ୍କର ପୂଜା। ଓମ୍ ନମଃ ଶିବାୟ।